ရာပါ။ ကျွန်တော်ရို့ Arakan Princess Media ကနီ အပတ်စဉ် ထုတ်လွှင့်တင်ဆက်ပီးနီရေ တစ်ပတ်တွင်း ထူးခြားဖြစ်စဉ် ပြည်တွင်းသတင်း မှတ်တမ်းအစီအစဉ်က ကြိုဆိုပါရေ။ ဟုတ်ပါရေ၊ ဒေခု အောက်တိုဘာလ 13 ရက်နီကနီ 19 ရက်နီထိ တစ်ပတ်တွင်း ထူးခြားဖြစ်စဉ် ပြည်တွင်းသတင်း မှတ်တမ်းအစီအစဉ်ကို တစ်ခါ ကျွန်တော် ထွန်းစံအောင်က ပြောပြပီးလာပါစို့ပါ။ ဟုတ်ပါရေ၊ ဒေတစ်ပတ် ကျွန်တော် စုဆောင်းထားရေ ထူးခြားဖြစ်စဉ် ပြည်တွင်းသတင်းနီက တစ်ခါ အကျဉ်းထောင်ထဲက လွတ်ရေ သိလို့ ပြန်လွတ်လာရေ နိုင်ငံရေးအကျဉ်းသားတိကို အကြမ်းဖက်စစ်ကော်မရှင်က အကြမ်းဖက်ပုဒ်မတိ တပ်ပနာ ပြန်လို့ ဖမ်းဆီးမှုတိ ပိုလို့ ဆိုးရွားလာနီရေလို့ WOPP က အောက်တိုဘာလ 13 ရက်နီမှာ ထုတ်ပြန်ပါရေ။ စစ်တွေမှာ ကျင်းပဖို့ ရွေးကောက်ပွဲ ဖြစ်မြောက်ရေးအတွက် မဖြစ်မနေ မဲထည့်ကြဖို့ စစ်တွေက ပြည်သူလူထုကို စစ်ကော်မရှင်က ခြိမ်းခြောက် ဖိအားပီးလို့ ဟိနေပါရေ။ မင်းပြားမှာ အောက်တိုဘာလ 15 ရက်နီက စစ်ကျန် ဗုံးသီးတစ်လုံး ပေါက်ကွဲလို့ တစ်ယောက် သေဆုံးပြီးကေ သုံးယောက် ဒဏ်ရာရဟိုင်ခရပါရေ။ ပန်းတောမြို့နယ်က ခြောက်သုံးလုံး ပိုက်ကုန်းကို အပြီးသတ် သိမ်းပိုက်ရဟိုင်ခရေလို့ အောက်တိုဘာလ 15 ရက်နီမှာ အာရက္ခတပ်တော်က ထုတ်ပြန်ပါရေ။ ရခိုင်မှာ 10 လနီးပါးတွင်း စစ်ကော်မရှင်က ပညာရေးကဏ္ဍက 27 ယောက် သေဆုံးခရေလို့ AAPP က အောက်တိုဘာလ 16 ရက်နီမှာ ထုတ်ပြန်ပါရေ။ အာရက္ခဒေသကို စစ်ကော်မရှင် လေကြောင်းတိုက်ခိုက်စဉ်မှာ အသုံးအများဆုံး လေစစ်နဲ့ လေယာဉ်အမျိုးအစားတိကို EAR က အောက်တိုဘာလ 18 ရက်နီမှာ ထုတ်ပြန်ပါရေ။ သံတွဲနဲ့ ဂွမြို့နယ်တွင်း ပင်လယ်ပြင်မှာ ငါးရှဉ့်ငါးဖမ်းစာ လုံးဝမပြုလုပ်ကြဖို့ ULA/AA က အောက်တိုဘာလ 19 ရက်နီမှာ တားမြစ်မိန့်စာ ထုတ်ပြန်လိုက်ရေ သတင်းတိပါပါ။ တခြား ထူးခြားဖြစ်စဉ် ပြည်တွင်းသတင်းတိကိုလည်း နားထောင်ကြရဖို့ ဟိနေပါရေ။ ဟုတ်ပါရေ၊ အရင်ဆုံးတစ်ပုဒ်အနေနဲ့ အကျဉ်းထောင်ထဲက လွတ်ရေ သိလို့ ပြန်လွတ်လာရေ နိုင်ငံရေးအကျဉ်းသားတိကို အကြမ်းဖက်စစ်ကော်မရှင်က အကြမ်းဖက်ပုဒ်မတိ တပ်ပနာ ပြန်လို့ ဖမ်းဆီးမှုတိ ပိုလို့ ဆိုးရွားလာနီရေလို့ နိုင်ငံရေးအကျဉ်းသူများအဖွဲ့ WOPP က အောက်တိုဘာလ 13 ရက်နီမှာ ထုတ်ပြန်လိုက်ပါရေ။ မာန်အောင်နဲ့ ရမ်းဗြဲကျွန်း ပင်လယ်ပြင်မှာ ယခုရက်ပိုင်းတွင်း အကြမ်းဖက်စစ်ကော်မရှင် နေဗီတိ ဖျက်သိမ်း လာလှုပ်ရှားမှုတိ အရင်ကထက် ပိုလို့ လုပ်ဆောင်လာလို့ ဟိနေပါရေ။ ဖက်ဆစ် အကြမ်းဖက်စစ်ကော်မရှင် ထိန်းချုပ်ထားရေ စစ်တွေမြို့မှာ ကျင်းပဖို့ဟိရေ စစ်ကျန်ရွေးကောက်ပွဲမှာ မဖြစ်မနေ မဲထည့်ကြဖို့ စစ်တွေမြို့ကျန် ပြည်သူတိကို စစ်ကော်မရှင်က ခြိမ်းခြောက် ဖိအားပီးလို့ ဟိနေပါရေ။ လက်ဟိ အာရက္ခပြည်ထဲမှာ ပလက်ဝမြို့နယ်အပါအဝင် မြို့နယ် 15 မြို့နယ်ကို သိမ်းပိုက်အုပ်ချုပ်နီရေ အာရက္ခပြည်သူ့အစိုးရစွာ အုပ်ချုပ်ရေး၊ တရားစီရင်ရေး၊ တရားဥပဒေစိုးမိုးရေး၊ ကျန်းမာရေး၊ ပညာရေး၊ ဒေသဖွံ့ဖြိုးတိုးတက်ရေး စရေ ပြည်သူ့အကျိုးပြုလုပ်ငန်းတိကို လုပ်ဆောင်လို့ ဟိနေပါရေ။ မင်းပြားမှာ အောက်တိုဘာလ 15 ရက်နီ နီခေါင်းက စစ်ကျန်ဗုံးသီးတစ်လုံး ပေါက်ကွဲလို့ ဦးစိုးတန်းရပ်ကွက်က မောင်ညီညီဇော် 15 နှစ်မှာ သေဆုံးခပြီးကေ မောင်ထွန်းထွန်းမြင့် 15 နှစ်၊ ကိုမောင်ဂရီ 19 နှစ်နဲ့ ဒေါ်သိန်းရှင် 55 နှစ်တို့မှာ ထိခိုက်ဒဏ်ရာ အပြင်းအထန် ရဟိုင်ခရပါရေ။ ပဲခူးတိုင်း ပန်းတောမြို့နယ် ပုဂံကုန်းရွာတဝိုက် အကြမ်းဖက်စစ်ကော်မရှင် ခြောက်သုံးလုံး ပိုက်ကုန်းကို အောက်တိုဘာလ 14 ရက်နီမှာ အပြီးသတ် သိမ်းပိုက်ရဟိုင်ခရေလို့ အာရက္ခတပ်တော် AA က အောက်တိုဘာလ 15 ရက်နီမှာ သတင်းထုတ်ပြန်ပါရေ။ ရခိုင်မှာ ဇန်နဝါရီလ 1 ရက်နီကနီ အောက်တိုဘာလ 16 ရက်နီထိ 10 လနီးပါးတွင်း အကြမ်းဖက်စစ်ကော်မရှင်က ပညာရေးကဏ္ဍက 27 ယောက် သေဆုံးခပြီးကေ ဒုတိယအများဆုံး ဖြစ်ရေလို့ နိုင်ငံရေးအကျဉ်းသားများ ကူညီစောင့်ရှောက်ရေးအသင်း AAPP က အောက်တိုဘာလ 16 ရက်နီမှာ ထုတ်ပြန်ပါရေ။ ဟုတ်ပါရေ၊ ဆက်လက်ပြီးကေ နတ်ရေကန် ဗျူဟာကုန်းက ကစဉ့်ကလျား ထွက်ပြေးနီကတ်ရေ ဖက်ဆစ် အကြမ်းဖက်စစ်ကော်မရှင် တပ်ဖွဲ့ဝင်တချို့ကို လိုက်လံဖမ်းဆီးရမိလို့ ဟိနေပိုင် အလံဖြူထောင် အလင်းဝင်ရောက်လာသူတိလည်း ဆက်တိုက် ဟိနေရေလို့ အာရက္ခတပ်တော် AA က အောက်တိုဘာလ 17 ရက်နီမှာ သတင်းထုတ်ပြန်ပါရေ။ မင်းပြားမြို့နယ် ငှက်တော်ရရပ်ကွက်မှာ အောက်တိုဘာလ 17 ရက်နီက အဖဦးဇော်ဝင်း၏သား မောင်ရှိတ်လင်းဇော် 7 နှစ်နဲ့ ရေမြုပ်သေဆုံးခရပါရေ။ အာရက္ခဒေသကို ဖက်ဆစ် အကြမ်းဖက်စစ်ကော်မရှင်က လေကြောင်းတိုက်ခိုက်စဉ်မှာ အသုံးအများဆုံး လေစစ်နဲ့ လေယာဉ်အမျိုးအစားတိကို EAR နဲ့ မြေပြင်ဒေသခံ လေကြောင်းကင်းထောက်အဖွဲ့တို့ ပူးပေါင်းပြီးကေ အောက်တိုဘာလ 18 ရက်နီမှာ ထုတ်ပြန်ခပါရေ။ မောင်တောမှာ အကြမ်းဖက်စစ်ကော်မရှင်တပ် ထောင်ထားခရေ မိုင်းတစ်လုံးကို အောက်တိုဘာလ 18 ရက်နီ မိုးထောင့် 9 နာရီခွဲလောက်က တက်နင်းမိလို့ မောင်တောမြို့ 4 မိုင်က ဇော်လာ 25 နှစ်မှာ ခြေထောက်တစ်ဖက် ပြတ်ထွက်ခရပါရေ။ အာရက္ခပြည်သူ့လုံခြုံရေးအရ သံတွဲနဲ့ ဂွမြို့နယ် ပင်လယ်ပြင်မှာ ငါးရှဉ့်ငါးဖမ်းစွာ လုံးဝမပြုလုပ်ကြဖို့ ရခိုင်အမျိုးသားအဖွဲ့ချုပ် အာရက္ခတပ်တော် ULA/AA က အောက်တိုဘာလ 19 ရက်နီမှာ တားမြစ်မိန့်စာ ထုတ်ပြန်ခပါရေ။ ဟုတ်ပါရေ၊ ဒေတစ်ပတ် ထူးခြားဖြစ်စဉ် ပြည်တွင်းသတင်း မှတ်တမ်းအစီအစဉ်က တစ်ခါ ဒီလောက်ပါပဲ။ အာရက္ခပြည်သူပြည်သားပေါင်း ဘေးရန်တိက ကင်းဝေးကြပြီးကေ စိတ်ချမ်းသာခွင့် ကိုယ်ကျန်းမာခွင့်နဲ့ ပြည့်စုံနိုင်ကြပါစေကြောင်း ကျွန်တော်ရို့ Arakan Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သပါရေ။ စောင့်မျှော်အားပီး နားထောင်ပီးခါခဲ့တေအတွက်လည်း ကျေးဇူးများကြီးတင်ပါရေ။